ܐܕܝܘܡܐ ܟܬܠܢ ܐܪܒܥ ܥܠܝܡ̈ܐ ܐܘ ܥܠܝܡܬܐ ܚܕܐ ܟܬܠܢ، ܟܬܢܐ ܡܬܠܘܢ̈ܐ ܛܘܒ̈ܐ ܡܚܣܠܢ إنه ܗܢܝ ܦܠܩܘ ܡܘ ܟܢܫܘ، ܕܟܬܢܐ ܥܒܘܪܐ ܒܘ ܟܢܫܘ ܣܘܝܕܝ ܗܪܟܐ. ܘأكيد ܟܬܠܢ ܙܘܝܕ ܡܢ ܐܪܒܥ ܦܪ̈ܨܘܦܢܝ ܣܬܢܐ، ܒܣ ܐܚܢܢ ܡܕܠܢ ܐܢ ܐܪܒܥܢܝ ܒܝܢܐ ܠܢ ܚܕ ܡܬܠܘ. ܘܠܬܝܘ إنه ܠܝܬ ܙܘܝܕ ܡܢܝ ܣܬܢܐ، ܒܣ ܚܕ ܡܪܠܝ ܟܝܬܘ غلبة غلبة ܚܕܘܬܝܐ ܣܬܢܐ ܘܒܣܝܡܘ ܝܘܚ ܐܬ ܩܘܕܪ ܡܥܠܐ ܦܪ̈ܨܘܦܐ ܕܟܬܢܐ ܟܫܝܪ̈ܐ ܘܢܗܝܪ̈ܐ ܣܬܢܐ، ܘܐܬ ܩܘܕܪ ܒܝܠܢ ܚܕ ܡܬܠܐ ܒܝܢܘ ܥܡܝ ܕܣܬܢܐ. ܘܐܢ ܐܪܒܥ ܦܪ̈ܨܘܦܢܝ، ܟܠ ܚܕ ܟܬܠܗ ܦܪܥܘ ܒܘ ܦܠܚܘܢܝܕܗ. ܟܬܠܢ ܥܠܝܡܬܘ، ܕܟܬܝܘ ܕܝܢܬܘ، ܕܘܡܪܐ. ܟܬܠܢ ܡܝܩܪܘ، ܦܘܠܝܛܝܩܘܪܘ، ܘܙܝܪܘ. ܟܬܠܢ ܓܠܝܘܢܘܪܘ، ܕܟܬܝܘ ܙܘܝܕ ܒܠܟܝ ܪܒܘ ܠܪܘܠ ܡܘ ܣܘܝܕ، internationellt، ܕܟܬܝܘ ܐܚܢܢ ܕܟܕܥܝܢܐ ܠܗ ܗܪܟܐ ܒܓܘ ܕܣܘܝܕ، ܘܟܬܠܢ ܐܣܝܘ ܣܬܢܐ، ܩܕܡ ܕܣܘܝܡ ܐܘ docentur ܕܝܕܗ، ܕܟܬܝܘ ܥܠܘܝܘ. So ܟܡܘܢܘ ܠܐ ܓܡܫܓܠܘܢܘ ܙܘܝܕ ܡܘܚܐ، ܓܡܩܕܡܘܢܘ ܐܢ ܐܪܒܥ ܦܪ̈ܨܘܦܐ ܕܟܬܠܢ، ܘܓܡܒܠܫܝܢܐ ܒܡܝܩܪܘ ܐܒܪܗܝܡ ܒܝܠܢ. ܦܩܘܕ. ܬܘܕܝ غلبة. ܬܘܕܝ غلبة ܦܨܚܢܘ ܐܝܢܐ ܩܕ ܐܝ ܡܪܝܡ ܬܠܦܠܗ ܠܝ ܡܚܟܝܠܗ ܥܠ ܐܝ ܦܪܘܓܬܐ، ܟܠܘܙܡ ܥܡ ܚܕܕܐ ܡܚܘܝܢܐ ܕܪܒܘܢܐ ܟܗܝܣܐ ܠܘ، ܢܚܣܡ ܠܐ ܥܠܝܡ̈ܐ ܥܠܝܡܘܬܝ̈ܐ، ܡܐ ܕܚܘܙܢ ܟܝܬܘ غلبة مجالات ܟܗܝܣܐ ܣܬܐ ܒܕܘܠܬܐ ܘܒܕܘܠ ܕܐܘܪܘܦܐ. ܕܠܘ ܟܝܬܘ غلبة ܘܝ مسائل ܕܠܬܢܐ ܟܗܝܣܐ. ܒܐܘܪܘܦܐ ܘܒܘ ܣܘܝܕ ܟܝܬܘ غلبة مجالات ܠܗ مسائل ܟܗܝܣܐ ܘܟܝܬܘ مجالات ܣܬܐ ܠܗ مسائل ܕܠܬܢܐ ܟܗܝܣܐ. ܚܘܙܝܢܐ ܐܬܪܐ ܐܕܝܘܡܐ، ܟܠܘܙܡ ܐܚܢܢ ܥܡ ܚܕܘܕܐ ܡܚܘܝܢܐ ܕܪܒܘܢܐ ܟܗܝܣܐ. ܛܠܒܢܘ ܣܬܐ ܫܒܩܘܢܘ ܡܢܝܟܘ ܟܠܘܙܡ ܕܥܢܘ ܚܝܦܘ ܐܕܝܘܡܐ، ܡܥܙܡܘܢܘ ܐܕܝܘܡܐ ܡܕܪܒܐ ܕܘܪܝܫܘ ܕܘ ܓܒܘ، ܡܥܙܡܘܢܘ ܕܠܚܢܫܝܘ ܥܡܢܝ، ܥܡ ܩܡܘܪܐ ܕNobel Prize ܕܟܬܢܐ ܐܟܬܘ، ܐܕ ܥܨܪܝܐ ܟܬܘ ܚܢܫܝܘ ܒܣܬܘܟܗܘܠܡ ܟܠܘܙܡ ܕܥܢܘ ܕܘ ܒܛܝܣ ܕܣܥܒܢ 400. ܡܪܝܡ ܡܠܐ ܠܝ ܡܢܘ ܝܥܢܝ ܡܟܒܘ ܕܬܢܘ ܡܢܘ ܦܘܠܝܛܝܩܝܘ ܡܕܐ ܡܠܐ ܡܚܟܝ ܥܠ ܪܘܚܘܟ. ܩܝܬ ܒܕܘܟܬܘ ܕܟܬܬ ܐܕܝܘܡܐ. ܗܝ صعبة ܚܘܡܪ. ܢܓܡ ܕܬܦܩܢܘ ܕܘ ܐܟܬܘ، ܟܡܢܘ ܐܟܬܘ، ܗܘܝܢܘ 40 ܫܢ̈ܐ. ܐܢ 40 ܫܢ̈ܐ ܒܕܠܗ بشكل ܘܡܕܘܡ بشكل غير. ܗܘܝܢܘ ܒܩܪܝܬܘ ܕܨܠܚ ܠܪܘܠ ܡܡܕܝܕ. ܐܝܢܐ ܩܕ ܗܘܝܢܘ ܬܡܘ ܥܠܝܡܘ، ܐܝܢܐ ܩܕ ܗܘܝܢܐ ܥܠܝܡܘ غلبة ܪܦܝܘ. ܒܘܬ ܪܟܝ ܒܘ ܣܘܝܕ ܠܢܦܝܩܘ ܟܬܘܠܝ ܦܘܕܘ ܒܠܒܘ. ܡܘܚܐ ܝܥܢܝ، ܐܝܢܐ ܩܕ ܟܬܝܘ ܒܝܫ ܚܢܬܝܐ ܢܚܣܡ ܘܒܘ ܫܘܓܠܐ صعبة ܐܝܢܐ ܩܕ ܟܬܠܗ ܦܘܕܘ ܒܠܒܘ، ܕܚܐ ܟܘܝܐ ܚܘܕ ܡܪܝܚܘ ܪܦܝܘ. ܡܬܟܬܘܝ ܪܦܝܘ، ܠܩܘܕܪܝܢܘ ܡܥܘܢܘ ܝܥܢܝ ܒܕܪܘܬܐ ܘܒمسائل ܕܘܚܐ. ܬܪܐ ܠܗ ܝܡܝ ܒܒܝ ܙܝܢܘ ܙܕ ܡܢ ܐܚܘܢܘܢܝ ܘܙܕ ܡܢ ܐܝ ܡܕܥܡܬܝ ܗܢܝ ܩܝܡܝܢܐ ܥܡ ܚܕܘܕܐ، ܬܪܐ ܠܗ ܙܝܢܘ ܠܝ ܕܝܪܘ ܕܩܘܪܝܢܘ ܬܡܘ. ܕܩܬܘ ܡܬܦܩܢܘ ܝܥܢܝ، ܐܝܢܐ ܩܕ ܐܬܝܢܐ ܠܣܘܝܕ، ܠܘ ܒܬܪ ܬܘܢܝ، ܒܘܣܬ ܘܕܚܐ ܬܘܢܝ ܕܬܪ ܬܘܢܝ ܐܬܝܢܐ ܠܣܘܝܕ، ܥܡܪܝ ܗܡ 19، 10 ܫܢ̈ܐ ܗܘܝ. ܐܟܡܘ ܐܫܢ̈ܐ ܕܩܬ ܠܝ مجال ܕܩܘܪܝܢܘ ܒܕܝܪܘ ܕܨܠܚ، غلبة غلبة ܢܦܝܩܝ ܦܝܕܐ ܗܪܟܐ. ܐܘ ܠܫܢܘ غيرܝܘ، ܟܬܘܒܘܢܘܝܘ ܣܘܝܕܝ ܠܬܐ ܡܕܥܡ ܚܕܘܕܐ. ܐܝ ܠܫܢܘ ܗܝܟ ܣܘܝܕܝ ܣܘܪܝܝܘ غلبة ܪܚܘܩܐ ܡܚܕܘܕܐ ܢܐ. ܒܣ ܐܝ ܥܕܐ ܕܘܩܪܘܝܘ ܡܢܫ ܢܢܟܫ ܥܡܝܘ. ܘܠܒܘ ܠܘܩܪܘܝܘ ܡܢܫ ܢܢܟ ܟܬܠܝܘ. ܐܢܐ ܩܕ ܐܬܝܢܐ ܠܣܘܝܕ، ܒܕܠܢ ܡܟܬܒ ܣܘܝܕܝ، ܐܝܢܐ ܩܡܝܬܘ ܒܕܠܝ ܡܟܬܒ ܚܘܕܝ ܥܕܐ ܗܪܟܐ ܒܘ ܣܘܝܕ ܗܘܐ. ܬܡܘ ܒܬܟܬܘܝ ܪܦܝܐ ܝܡܝ ܒܒܝ ܠܐ ܒܥܝ ܡܫܕܪܝ ܠܝ ܠܡܟܬܒ ܬܘܪܟܝ. ܠܐ ܬܘܐ ܚܘܕ ܗܪܟܐ. ܠܐ ܬܘܐ ܩܘܪܒܢ ܚܝܪܢ ܒܡܟܬܒ ܬܘܪܟܝ، ܐܬܘ ܟܬܒܬܘ، ܟܣܒܢܕܝ، ܡܕ ܫܡܥܢܘ ܐܚܘܢܝ ܡܚܟܝ ܗܘܐ. ܒܣ، ܝܥܢܝ، ܠܩܕ ܐܬܝܢܐ ܗܪܟܐ ܐܝܢܐ ܩܡܝܬܘ ܕܙܝܢܘ ܡܟܬܒ ܣܘܝܕܝ ܗܪܟܐ ܗܘܐ. ܒܣ ܒܬܟܬܘܐ ܠܝ ܐܝ ܥܕܐ ܕܘܩܪܘܝܘ، ܘܠܒܘ ܠܘܩܪܘܝܘ، ܩܘܠܝ ܬܪܦܬܘ ܡܟܬܒ ܗܪܟܐ. ܐܝ ܠܫܢܘ غير ܗܘܐ، ܡܟܬܒ، ܝܥܢܝ، ܗܝܟ ܠܬܐ ܡܕܥܡ ܚܕܘܕܐ، ܒܣ ܐܝ ܥܕܐ ܘܠܒܘ غلبة مهم ܗܘܢ، ܐܝܢܐ ܩܕ ܒܕܠܝ ܗܪܟܐ. ܕܠܘ ܡܘ ܡܟܬܒܘ، ܕܠܘ ܡܟܡܠܢܘ ܡܟܬܒ ܣܘܝܕܝ ܟܝܣܘ، ܒܐܚܝ ܠܬܘܝ ܟܠܝܐ ܗܪܟܐ ܐܕܝܐ ܚܕ ܝܘܡܐ ܟܬܢܘ riksdagsledamot، vice ordförande ܕܝ utbildningsutskott ܕܠܘ ܣܘܝܕ. ܡܩܡ ܚܕ ܡܪܐ وزير، partisekreterare، ordförande ܕܪܝܫܐ ܕtrafikutskott ܡܩܡ ܟܡܫܢܐ ܣܬܐ. ܝܥܢܝ ܐܘ ܡܕܐ مهم، ܢܐ ܚܣܢ ܒܕܘܠܢ̈ܐ ܕܟܬܢܐ، ܒܕܘܠ ܕܘܟ ܕܘ ܣܘܝܕ، ܒܕܘܠܐ ܕܐܘܪܘܦܐ ܟܠܗ، ܐܕܝܘܡ ܐܘ ܚܕ ܠܐ ܩܘܪܐ ܚܕܝ ܥܕܐ، ܠܐ ܡܟܡܠ ܐܘ مكتب، ܠܬܠܗ ܗܝܟ مجالات. ܒܕܘܠܐ ܕ180 ܠܬܐ gymnasieutbildning، ܝܥܢܝ ܠܬܐ ܠܐ ܩܪܐ ܠܗ ܒܘ gymnasium، ܠܬܝܘ problem ܚܕ ܠܐ ܩܘܪܐ. ܒܣ ܗܟܐ ܒܕܘܠܐ ܚܕ ܕܘ ܣܘܝܕ ܘܚܕ ܐܠܡܢܝܐ ܘܚܕ ܒܠܟܝܟܐ ܘܚܕ ܗܘܠܢܕܐ، ܗܟܐ ܒ180 ܝܐ ܒ190 ܟܬܐ ܩܪܐ ܠܗ ܒܘ gymnasium، ܚܕ ܠܐ ܩܘܪܐ، ܟܘܐ ܠܗ غلبة غلبة ضرر ܡܢܐ، ܟܘܐ ܠܗ غلبة، ܐܡܓܠܐ ܕܐ غلبة نقصي. ܡܘܚܐ ܝܥܢܝ ܡܚܟܝܢܐ ܠܟܘ ܡܕ ܗܝ، ܝܥܢܝ، ܘܕܠܘ ܡܘܠܒܢ، ܝܥܢܝ ܕܠܘ ܝܠܝ ܥܕܐ، ܘܕܠܘ ܝܠܝ ܒܘ ܠܐ ܩܪܘܝܘ، ܠܐ ܡܟܡܠ ܠܗ مكتب سويدي، ܠܘ، ܠܙܝܘܢܐ 9 ܫܢ̈ܐ ܒܘ مكتب، ܠܘ 9 ܫܢ̈ܐ ܚܟܘܙܝܘ، ܠܙܝܘܢܐ 5 ܫܢ̈ܐ. ܝܐ ܥܕܬܐ ܡܥܘܠܐ ܠܝ. ܗܝ ܘܗܢܘ ܩܡܘܝܘ. ܕܬܪܝ، ܒܬܪ ܡܟܡܠ gymnasium، ܚܕ غلبة ܥܠܝܡ̈ܐ ܣܘܪ̈ܝܝܐ ܥܒܕܐ ܝܢܘ ܒܘ restaurant. ܩܠܐ ܝܢܘ همبرجر. ܒܣ ܚܢ ܩܠܐ ܠܗ ܟܡܐ ܐܠܦܐ همبرجرات. ܗܟ ܥܓܙ ܟܝܟܐ ܡܢܐ. ܡܬܦܩܠ ܝܐ ܐܘܢ ܟܣܡܢܐ ܒܚܝܕܝ. ܒ93، ܕܪܘܡ ܕܘ ܣܘܝܕ غلبة غلبة صعب ܗܘܐ. ܟܘܬܐ ܒܠܟܐ ܗܡܢܝܟܘ ܠܒܠܝܟܘ. Ekonomi غلبة ܬܘܪܛܐ ܗܘܐ، غلبة ܥܡܐ ܕܠܐ ܫܘܓܠܢ̈ܐ ܝܘܢ. ܥܝܢܝ ܚܕܘ ܕܪܘܡ ܕܘ ܝܘܢܐ ܕܐܕܝܘܡ ܟܬܠܗ، ܒܘ ܣܘܝܕ ܒ93. ܘܠܐ ܚܣ ܟܬܘܐ غلبة rasist، غلبة ܥܩܘܐ ܠܗ ܡܢ ܢܘܟܪ̈ܝܐ. ܐܝ ܟܠ problem ܕܟܬܘܐ ܒܕܘܠܐ ܡܝܗܢܝ ܡܢ ܢܘܟܪ̈ܝܐ. ܥܝܢܝ ܚܕܘ ܕܪܘܡ ܕܐܕܝܘܡ ܟܚܙܝܢܐ ܕܟܘܬܐ ܡܠܡܘ، ܠܠܬܚ ܒܘ ܣܘܝܕ غلبة ܕܟܘܬܐ ܒܣܬܘܟܗܘܠܡ ܣܬܐ. ܒܦܬܟܪ ܐܝܕܝ ܡܢܐ ܝܥܢܝ، ܚܝܕܝ ܟܠ ܥܒܕܢܐ ܗܪܟܐ ܝܢ ܣܡܢܐ ܡܕܐ ܓܝܪ. ܠܐ، ܡܢܐ ܚܕܝ حقيقة ܠܬܘܐ ܝܥܢܝ ܗܩܐ مجالات، ܘܡܕܐ ܕܚܙܐ ܠܝ ܩܪܘܝܘ ܗܘܐ. ܪܓܥ ܠܝ، ܥܒܪܢܘ ܠuniversitet ܕܐܘܡܝܘ، ܠܐ ܠܥܠ ܒܘ ܣܘܝܕ. ܘܒܥܝܢܘ ܙܝܢܘ دكتوراه ܚܩܬܘ، ܠܐ ܒܥܝܢܘ ܦܫܝܢܘ ܬܡܘ، ܠܘ ܩܐܡܢܘ ܠܠܬܚ ܒܣܬܘܟܗܘܠܡ دكتور ܫܡܐ ܢܘܫܦܘܪܝ، ܟܬܘ غلبة ܥܡܐ ܣܘܪܝܝܐ، ܐܬܝܢܐ ܠܬܡܘ ܒܬܪ 80 ܫܘܐ. ܐܒܢܘ ܪܚܩܢܘ غلبة ܡܬܡܘ، ܠܐ ܚܘܙܐ ܝܘܢܘ ܟܬܘܐ ܠܝ مجالات ܬܡܘ، ܠܐ ܚܘܙܐ ܝܘܢܘ ܝܥܢܝ، ܐܘܕܐ غلبة غلبة ܥܡܐ ܚܡܘܛܪ ܘܠܗ، ܘܡܪܐ، ܝܥܢܝ، ܡܬܠܐ ܗܝ ܒܘ ܣܘܝܕܝ، ܫܠܘܡܘ، ܡܝܐ ܣܬܝܟ ܣܘܟܟܠܗ. ܝܥܢܝ، ܠܐ ܚܘܙܢܐ ܠܗ ܚܕ شخص، ܡܕ ܚܘܙܢܐ ܣܘܟܘ ܝܢ ܠܘܢܐ ܕܘ ܓܠܕܘ ܕܚܕ ܟܬܠܗ. ܐܢܐ ܩܐ ܡܢܐ ܕܪܚܩܢܐ ܡܪܟܐ، ܢܩܝܠܝ ܫܘܐ ܠܐܘܡܝܘ، ܐܢܐ ܩܕ ܡܚܟܐ ܠܝ ܠܝܡܝ ܒܒܝ، ܡܚܟܐ ܠܝ ܠܚܒܪܘܢܝ ܡܢܐ ܓܙܝܢܘ ܠܐܘܡܝܘ، ܠܐ ܠܥܠ ܒܘ ܣܘܝܕ. ܚܪܒܢܘ ܡܝܗܢܘ ܥܩܠ خايف. ܟܣܝܡܐ ܬܡܘ ܠܐ ܠܥܠ، ܠܝܬܠܘ ܥܡܐ ܣܘܪܝܝܐ ܬܡܘ، ܩܘܪܘ ܥܬܡܝܘ. ܐܡܐ ܡܚܝܠܝ ܪܘܚܝ ܒܝܢ، ܡܕܠܝ ܟܢܛܐ ܕܓܘܠܐ ܘܙܝܢܘ ܠܬܡܘ ܒܘ train. ܒܬܪ ܟܡܐ ܝܪ̈ܚܐ ܐܬܝ ܫܘܐ ܘܬܠܓܐ ܘܐܬܝ ܘܩܘܪܘ ܘܐܬܝ ܘܥܬܡܐ ܫܘܐ. ܐܝ ܣܥܐ، ܐܝ ܫܡܫܘ ܗܟܐ ܩܝܡܘܐ ܐܝ ܣܥܐ ܒܬܪ 11 ܦܠܓܐ ܘܢܚܬܘܐ ܒ1 ܘܦܠܓܐ. ܝܥܢܝ ܥܬܡܐ، ܐܡܐ ܚܩܬܢ ܚܒܪܝ ܡܬܝܩܢܬ ܗܘܢܝ خايف. ܡܟܣܡܠܗ ܗܪܟܐ ܝܒܘ. ܒܣ ܚܙܐ ܠܝ ܣܬܐ ܡܕܐ ܓܝܪ، ܠܐ ܚܙܐ ܗܘܐ ܠܝ، ܗܘܝ ܠܝ 11 ܫܢ̈ܐ ܒܘ ܣܘܝܕ، ܠܐ ܚܙܐ ܗܘܐ ܠܝ. ܘܥܡܘ ܬܡܘ ܠܐ ܠܥܠ شكل ܓܝܪܢܐ. ܥܡܘ ܒܠܒܘ ܪܘܝܚܘ. ܥܡܘ ܕܚܙܠܘ ܚܕ شخص. ܗܟܐ ܚܝܪܐ ܝܢܐ ܡܢܘܟ ܕܡܝܠܘܟ ܩܝܘ. ܠܬܝܘ ܡܘ ܣܘܟܘ، ܠܬܝܘ ܡܕܐ ܕܣܡܠܘܟ ܝܘ. ܗܟܐ ܣܡܠܘܟ ܡܕܐ ܓܠܛܘ ܟܝܒܘܟ ܛܘܒܠܐ ܫܘܩܘܢܘ. ܗܟܐ ܫܫܝܐ ܟܝܒܘܟ ܡܦܗܡܬܐ. ܗܬܐ ܚܙܝܐ ܠܝ ܚܕ ܚܝܪܘܬܘ ܒشكل ܕܠܐ ܚܙܐ ܗܘܐ ܠܝ ܗܠ ܐܕܝܐ ܒܘ ܣܘܝܕ ܝܥܢܝ. ܡܘܚܐ ܕܡܢܘܟܘ ܒܬܪ ܡܝܫܬܘ ܩܡܝܬܘ ܫܘܐ ܡܢܘ ܒܚܝܐ، ܙܘܓ ܡܝܫܬܘ ܠܐ ܟܘܝ ܗܪܟܐ، ܢܘܩܢܘ ܠuniversitet ܓܝܪ. ܒܣ ܢܩܐ ܗܪܬܐ ܗܘܝ ܠܝ 16 ܫܢ̈ܐ ܬܡܘ. ܚܕ ܡܠܝܟܘ، ܚܙܝܬܘ ܬܡܘ ܕܘ ܥܡܘ ܬܡܘ بشكل ܓܝܪ ܝܘ ܕܚܙܝܬܘ ܕܟܬܝܘ، ܕܚܙܐ ܗܘܐ ܠܝ ܒܣܬܘܟܗܘܠܡ ܘܠܐ ܚܣܢ ܒܒܕܐ ܕ90. ܕܟܬܘܐ غلبة ܪܣܝܣܬܝܐ، ܘܟܬܘܐ غلبة. ܘܠܝ ܒܦܪܠܡܢܬ ܕܘ ܣܘܝܕ ܝܢܐ ܩܝܣܬܐ ܟܬܘܐ ܟܡܢܘܐ Ny Demokrati parti ܓܒܘ ܕܐ ܪܣܝܣܬ. ܫܘܐ ܬܡܘ ܣܬܐ، ܫܚܘܝܢܐ ܩܝܐ ܘܣܬܘ ܩܡܘܝܐ ܡܠܘ ܒܚܐ ܫܓܘܠ ܡܫܬܘ ܠܗܘܝ، ܠܟܘܐ ܠܝ ܗܪܟܐ، ܒܣ ܗܘܝ ܠܝ ܢܩܚܐ ܕܐܫܬ 10 ܫܢ̈ܐ ܫܚܘܐ ܡܢ ܕܐܝ ܣܢܐ ܬܡܐ ܕܟܬ ܚܕܡ ܠܟܘ، ܝܥܢܝ بشكل ܒܠܒܐ ܦܬܝܚܐ ܡܛܠ ܘܥܡܐ. ܬܡܐ ܣܬܥܒܢܐ ܒܘ ܦܘܠܝܛܝܟ. ܟܬܘܐ ܠܝ ܠܒܐ ܠܐ مسألة ܠܐܘܟܐ، ܒܣ ܝܥܢܝ ܗܠ ܕܟܬܘܝ ܕܘܟܬܐ ܕܩܝܡܢܐ ܒܣܬܘܟܗܘܠܡ، ܠܬܘܐ ܝܥܢܝ، ܠܬܘܐ ܠܘ ܓܒܐ ܬܡܐ، ܠܬܘܐ ܦܘܠܝܛܝܟ، ܠܬܘܐ ܝܥܢܝ ܩܪܝܒܐ ܠܘ ܥܡܐ. ܢܩܐ ܟܘܬܐ ܠܒܠܝ ܚܙܐ ܠܝ ܚܕ ܦܘܠܝܢܝܣ ܒܘ ܓܘ 5، 8 ܐܠܦ ܦܠܡܐ ܐܬܝ ܗܘܐ ܠܬܡܐ. ܐܙܢܐ ܠܦܗܡܝ ܐܢܐ ܓܠܒܐ، ܒܣ ܝܥܢܝ ܡܩܕܡܐ ܛܘܪܝܫܐ ܕܝ ܕܘܠܐ ܗܘܐ، ܐܬܝ ܠܬܡܐ، ܡܢ ܐܟ ܕܙܢܐ ܡܨܝܬܝܢܐ. ܒܐܘܡܝܐ، ܠܐ، ܠܒܘ ܣܘܝܕ ܐܘ ܦܘܠܝܛܝܟ ܓܠܒܐ ܩܪܝܒܐ ܗܘܐ. ܘܡܘܚܣ ܬܡܐ ܫܚܘ ܩܝܕ ܠܝ ܫܡܝ ܘܥܒܢܐ ܒܘ ܦܘܠܝܛܝܟ. ܐܘ ܫܘܠܐ ܕܚܙܐ ܠܝ مهم ܓܠܒܐ، ܡܢ ܢܩܐ ܩܡܝܬܐ، ܐܘ ܕܝܓܐ ܕܚܕ ܟܒܥܐ، ܘܕܟܬܠܗ ܠܒܐ ܕܥܒܪ ܠܘ ܦܘܠܝܛܝܟ ܠܐܙܡ ܕܦܟܪ ܩܝܐ. ܟܬܘ ܓܠܒܐ ܡܘܥܡܕܢ ܐܕܝܐ ܓܥܒܪ ܠܘ ܦܘܠܝܛܝܟ، ܓܠܒܐ ܡܕܝ ܟܐܣܘ ܟܘܡܢܘ. ܒܣ ܟܠܐܙܡ ܕܚܕ ܐܕܥ ܩܝܐ ܥܒܪ ܠܘ ܦܘܠܝܛܝܟ. ܡܘ ܝܐ ܡܩܡܘܝܐ ܒܚܙܝ ܬܝܕܝ، ܠܝܬܐ ܡܕܐ مهمتر ܡ مكاتب. ܠܝܬܐ ܡܕܐ مهمتر ܡ ܩܪܝܐ. ܚܙܝܘܢ ܐܝܢܐ ܩܝܐ، ܫܝܢܐ ܩܝܐ ܚܙܝܘܢ ܓܠܒܐ، ܟܬܘܐ ܓܠܒܐ ܦܘܕܐ ܒمكاتب. ܒܥܝܢ ܝܥܢܝ، honest ܝܥܢܝ، ܡܢܘ ܐܝܕܪ ܒܚܟܝ ܒܡܥܕܠܐ. ܡܘ ܝܐ ܡܩܡܘܝܐ ܚܙܐ ܠܝ ܐܘ مكتب ܚܘܕ ܩܠܝܕܐ ܠܟܠ ܡܕܐ ܕܟܬܝܐ ܟܐܣܐ ܠܚܕ ܕܘܝܣܢ. ܐܝܢܬܓܪܣܝܘܢ ܟܠܢ ܡܫܓܘܠܝܢܐ، ܕܠܐ ܡܩܪܝܐ ܢܫ̈ܐ ܓܠܒܐ صعب ܐܝܢܬܓܪܣܝܘܢ. ܠܐ ܫܘܓܠܢܐ ܐܕܝܐ ܡܘܚܕ ܕܠܐ ܩܪܐ ܠܗ، ܢܟܣ ܡܕܘܝܐ ܢܘܟܪܝܐ. ܕܠܐ ܩܪܐ ܠܗ، ܚܘܕܝܐ ܕܠܐ ܡܟܡܠ ܠܗ 12 ܫܢ̈ܐ، ܓܠܒܐ ܫܘܓܠܐ صعب ܝܐ. ܫܘܓܠܢܐ ܠܐ ܣܘܝܕܝܐ ܠܝܬܐ ܕܠܐ ܩܪܐ ܠܗ، ܕܘܬ ܢܘܟܪܝܐ ܗܡ ܡܪ ܒܡܐ ܡܘܝܐ ܕܠܐ ܩܠܬܐ ܫܘܓܠܢܐ. ܝܥܢܝ، ܒܘ ܝܐ ܡܩܡܘܝܐ ܚܠܛ ܠܝ ܪܘܚܝ ܫܚܘܐ ܒܫܘܠܐ ܕܟܬܢܐ ܥܠ مكاتب ܥܠ ܗܢܐ. ܕܘܡ ܠܝ ܫܚܘܐ، ܟܬܘܐ ܠܝ ܫܘܓܠܐ ܒܬܪ ܡܐ ܡܩܪܝܐ ܒܕܐ ܠܝ ܥܒܕܢܐ ܣܬܐ. ܒܠܟܠܢܐ ܒܘܣܪܝܐ ܝܫܡܐ ܡܢܝܐ، Fackverbund، ܬܡܐ ܠܠܥܠ. ܒܛܘܪܢܢ ܩܠܥܝܢܐ ܗܐ، ܢܩܘܬܐ 6، 7 ساعات ܒܚܕ ܕܪܒܐ. ܘܕܥܪܣܬܐ 6، 7 ساعات، 15 ساعة، ܐܢܐ ܘܝܘܡܐ ܟܠ ܙܐ. ܒܣ ܒܬܪ ܡܕ ܗܘܝ ܠܝ ܐܡܐ ܡܪ 7، 8 ܫܢ̈ܐ ܒܘ ܦܘܠܝܛܝܟ، ܩܝܕ ܗܘܐ ܠܝ ܫܡܝ ܒܘ ܓܘܒܘܝܐ ܕܐ 98، ܒܢܩܐ ܩܡܝܬܐ ܠܦܪܠܡܢܬܐ ܠܥܒܢܐ. ܩܝܕ ܗܘܐ ܠܝ ܐܡܐ ܡܪ 1100 ܟܪܝܣ، ܢܩܐ ܩܡܝܬܐ ܟܬܘܐ ܚܟܝ ܒܡܚܬܐ ܟܪܝܣ. ܓܠܒܐ ܦܫܢܐ ܡܥܓܒܐ. ܬܡܐ ܝܥܢܝ ܘܠܐ ܠܝܬܐ ܗܡ ܡܪ ܥܡܐ ܣܘܪܝܝܐ. ܟܡܢܐ ܥܡ ܚܕܕܐ ܚܡܫܐ ܫܟܣܐ ܬܘܝܢܐ ܩܘܪܝܢܐ ܒܐܘܢܝܒܪܣܝܬܐ. ܢܫ̈ܐ غير ܣܘܪܝܝܐ ܠܬܘܐ ܬܡܐ. ܢܩܐ ܚܪܬܐ ܡܢ ܝܥܢܝ ܗܟܐ ܒܢ 1100 ܐܢܝ ܟܝܬܘ ܗܡ ܡܪ ܓܠܒܬ ܣܘܝܕܝܐ ܝܢܐ. ܗܟܐ ܗܢ ܡܬܝܩܢܐ ܒܝܢܘ ܢܩܐ ܟܠܐܙܡ ܓܪܒܢܘ. ܓܪܒ ܠܝ ܢܩܐ ܚܪܬܐ ܒ2002. ܢܩܐ ܚܪܬܐ ܠܥܒܢܐ، ܒܣ ܙܝܕܝ ܢܩܣܝ ܢܩܐ ܚܪܬܐ. ܘܬܪܐ ܐܬܐ ܠܝ ܬܠܦܘܢ ܡ ܚܕ ܙܠܡܐ ܫܡܗ ܦܪ ܢܘܕܪ، ܢܩܐ ܦܪ ܢܘܕܪ statssekreterare ܟܡܝ ܗܘܐ ܠܗ ܒܣܘ ܪܫܐ ܕܐ ܘܙܝܪ̈ܐ ܝܘܪܢ ܦܪܫܘܢ. ܐܡܪ ܟܬܠܢ ܦܬܟܪ ܟܒܥܝܢܐ ܟܬܒܝܢܐ ܐܫܡܘܟ ܒܘܪܩܐ، ܠܐ ܕܘܙܝܪ̈ܐ، ܒܣ ܝܥܢܝ ܫܟܣܐ ܡܬܦܟܪܝܢܐ ܟܝܬܘ ܝܘܡܐ ܡܕܐ ܟܝܬܘ ܕܐܢ ܘܙܝܪ̈ܐ ܟܒܥܝܢܐ ܚܝܠܐ ܝܥܢܝ ܚܨܘܨܝ ܡܢ ܣܡܐ، ܡܢ ܠܣܡܐ. ܐܘܟܝ. ܡܬܝܩܢܘܬܘ ܕܘܡܢܘ ܚܕܝ ܚܟܐ ܩܢܘ ܡܢܘ ܒܩܡܝܬܐ ܢܫ̈ܐ ܚܢܟ ܟܣܘ ܡܥܠܝ. ܡܢܘ ܝܥܢܝ ܥܓܒܐ ܐܝܢܐ ܦܪ ܢܘܕܪ ܗܬܝܐ ܘܡܐ ܟܡܐ ܟܝܬܘ. ܡܢܘ ܗܘܚܐ. ܡܢܘ ܝܥܢܝ ܟܬܒܬ ܫܡܝ ܥܠ ܘܪܩܐ ܠܐ ܬܝܘ problem، ܠܐ ܬܝܘ ܗܢܘ. ܫܬܝܘ ܟܘܬܪ ܒܠܟܘ ܕܐ ܬܪܝ ܫܢ̈ܐ ܬܠܘܬܐ ܗܘܝ ܗܘܐ ܩܛܠܐ ܕܐܢܐ ܠܝܢܕ. ܡܚܣܝܬܘ. ܡܝ ܡܒܕܠܝ ܘܡܫܚܠܦܝ ܟܡܐ ܘܙܝܪ̈ܐ ܒܚܟܘܡܐ. ܬܠܦܢ ܠܝ ܢܩܐ ܚܪܬܐ ܡܝ ܟܬܠܢ ܦܬܟܪ ܒܠܟܐ ܢܩܐ ܡܟܡܬ ܡܢܘ ܒܥ ܚܝܪܝܢܐ ܟܬܟܘ ܟܒܥܘܬܝ ܢܩܐ ܕܐܬܝܢܐ ܡܫܓܘܠܝܢܐ ܚܝܢܐ ܡܣܠܐ ܝܘ. ܐܙܐ ܟܡܐ ܫܒ̈ܐ ܠܐ ܫܡܥܢܐ ܡܕܐ ܒܬܪ ܐܬܝ ܒܬܠܦܙܝܘܢ ܡܦܩܐ ܘܙܝܪ̈ܐ ܚܕܬ̈ܐ، ܘܬܡܡ، ܐܙܐ ܗܝܣܬܝ. ܐܙܐ ܫܬܐ ܚܪܬܐ، ܬܠܦܢ ܠܝ ܢܩܐ ܚܪܬܐ ܦܪ ܢܘܕܪ ܐܡܪ ܟܒܥܝܢܐ ܕܐܬܬ ܠܣܬܘܟܗܘܠܡ ܟܒܥܝܢܐ ܡܫܓܘܠܝܢܐ ܥܡܘܟ. ܩܝ ܣܘܫ ܣܒܒ، ܐܡܪ ܝܘܪܢ ܦܪܫܘܢ ܟܒܥܐ، ܝܥܢܝ ܟܒܥܐ ܡܫܓܠ ܟܝܟܐ ܥܡܘܟ. ܩܝ ܡܕܐ ܚܨܘܨܝܐ ܐܡܪ ܐܡܐ ܫܓܠܝܐ ܝܘ ܒܩܡܝܬܐ، ܚܝܪܝܢܐ ܡܢܘ ܝܘ. ܢܚܬܢܐ ܠܣܬܘܟܗܘܠܡ، ܟܬܘܐ ܠܝ ܩܘܪܫ ܚܕ ܒܘ ܫܘܓܠܐ، ܢܚܬܘܢܐ ܠܣܬܘܟܗܘܠܡ. 2 ساعات ܘܦܠܓܐ ܝܬܘܢܐ ܥܡ ܝܘܪܢ ܦܪܫܘܢ، ܠܝܬ ܬܡܐ ܕܠܛܪܐ ܠܡܫܝܠܐ. ܒܚܪܝܬܐ ܐܡܪ ܟܠܬ ܩܝ ܗܪܟܝܬ، ܠܘ ܟܠ ܥܢܐ، ܒܣ ܝܥܢܝ ܠܝܒܝ ܓܡܝ ܩܨ ܡܕܐ ܗܢܘܝܘ. ܒܕܠܐ ܕܝ ܚܟܘܡܐ ܐܡܪܝ ܟܬܠܝܦܬܐ ܟܪܐ ܬܡܐ. ܟܬܠܝܦܬܐ ܟܪ، ܒܠܟܐ ܣܡܢܐ ܠܘܟ ܘܙܝܪܐ ܕܐ ܡܕܪܫܝܘܬܐ. ܒܬܝܩܢܘܬܘ ܦܫܢܐ ܡܥܓܒܘ، ܝܥܢܝ ܡܩܕܡܬ ܘܙܝܪܘܬܐ ܕܐ ܡܕܪܫܝܘܬܐ ܡܕܐ ܓܠܒܐ ܝܩܘܪܐ، ܠܐ ܬܝܘ ܡܕܐ ܡܚܠܩ ܥܠ ܢܫ̈ܐ ܕܟܬܝܘܚܬܘ، ܝܢ ܕܠܬܠܗ علاقة ܡܘ ܦܘܠܝܛܝܩ، ܝܥܢܝ ܒܕܘܠܐ. ܬܡܡ local ܒܐܘܡܝܐ ܘܒܗܢܘ ܚܠܝܛܘܝ ܒܘ ܦܘܠܝܛܝܩ ܠܘܢܘ، ܒܣ ܒܘ ܠܐ ܬܘܝ ܠܘ ܒܦܪܠܡܢܬܘ ܠܘ ܒܗܢܘ. ܡܢܘ ܝܥܢܝ ܟܝܒܝ ܡܬܦܟܪܢܘ، ܓܚܐ ܚܘܡܪ ܡܬܦܟܪܝ ܒܕ ܗܠ ܥܕܢܐ، ܫܐܠܝ ܠ40 50 ܫܚܨܬ، ܗܠ ܥܕܢܐ ܚܕ ܡܢܝܗܝ ܠܐ ܡܠܐ ܠܘ. ܗܬܘ ܩܡܘ ܗܬ ܝܥܢܝ؟ ܡܢܘ ܟܠܘܙܡ ܝܥܢܝ ܚܕ ܘܚܕ ܐܡܪ ܝܥܢܝ ܠܗܢܘ. ܡܬܦܟܪܠܝ ܒܬܪ ܬܠܦܠܝ ܠܗ، ܘܡܢܘ ܝܥܢܝ ܕܒܥܬܐ ܘܚܕ، ܘܡܢ ܩܐ ܝܘ ܪܡܚܠ. ܝܘܡܐ ܕܚܡܫܐ، ܩܕ ܣܡܝܢܐ press conference ܗܬ ܘܬܪܝ ܐܚܪ̈ܢܐ ܩܕ ܣܡܝܢܐ ܦܪܙܢܬܝܪܐ ܬܪܝ ܘܙܝܪ̈ܐ. ܡܢܘ ܬܡܡ ܕܐܬܝܢܘ. ܐܙܘܠܘ ܒܬ ܝܘܡܐ ܕܚܡܫܐ ܐܙܘܠܘ ܝܘܡ ܫܘܝ ܥܕܢܐ ܕܨܦܪܘ ܐܙܘܠܘ ܢܫ̈ܐ ܠܘ ܟܡܝܠܐ ܪܘܣܢܒܘ ܕܘ ܪܫܐ ܕܐ ܘܙܝܪ ܕܟܬܝܘ. ܬܦܟܪܠܝ ܡܢܘ ܟܠܘܙܡ ܟܢܘܩܨ ܡܕܐ. ܚܙܝܠܝ ܒܘ ܬܠܒܝܙܝܘܢ ܘܙܝܪܐ ܟܬܐ ܟܡܝܠܐ ܒܣܪܝܘ. ܩܪܘܝܬܐ. ܟܬܐ ܩܪܘܝܬܐ، ܢܘ ܠܐ ܬܘܝܠܝ ܩܪܘܝܬܐ، ܝܒܘ. ܟܘ ܗܘܚܐ. ܐܙܝܢܐ ܥܒܪܢܐ ܠܕܘܟܢܐ، ܟܬܐ ܕܘܟܢܐ ܩܪܝܬܘ ܬܡܐ ܡܢܘ ܠܘ ܕܥܝܢܐ ܕܒܐ ܚܟܣܘ ܒܝ ܩܪܘܝܬܐ ܡܢ ܚܕܝ حقيقة. ܡܘܕܝ ܠܢ ܟܬܝܘ ܥܒܕܐ ܬܡܐ ܡܢܘ ܟܫܩܢܐ ܐܝܢܐ ܩܪܘܝܬܐ ܕܡܬ. ܬܪܘܝܐ ܛܘܡܛܘܣܬܐ ܒܣ ܬܡܬ ܠܝܘ. ܐܡܪܐ ܘܚܐ، ܐܡܪ ܬܘܚܝܘ. ܚܠܟ ܠܘ ܣܥܬ 4 ܨܒܚ، ܙܒܠ ܠܝ ܚܕܘ ܒ1000 ܘܪܩܐ. ܝܣ ܬܚܙܐ ܠܘ ܫܢ ܨܝܕܝ. ܒܘ ܕܪܒܘ، ܟܡܟܪܢ ܠܥܕܘ، ܒܘ ܕܪܒܘ ܕܐܙܘܠܘܢ ܫܘܐ ܗܬܐ ܒܘܠܢܣ، ܓܠܒܐ ܩܪܘܬܘ ܠܪܘܣܢܒܘܕ. ܒܘ ܕܪܒܘ، ܬܦܟܪܠܝ ܡܢܘ حقيقة، ܣܟܘܪܐ ܠܝ ܬܠܦܘܢ ܐܝܕܝ، ܡܢܘ ܩܕ ܢܦܩܘ ܠܟܘ ܒܥܕܢ ܕܓܠ ܢܫ̈ܐ. ܢܫ̈ܐ ܡܬܠܦܠܝ ܕܘ ܡܪܫܘܝܐ ܠܝ ܕܘ، ܝܢ ܓܘܪܢܠܝܣܬ ܕܘ، ܝܢ ܕܘ، ܡܗܠ، ܚܠܟܘ ܒܥܕܢ ܕܓܠ ܢܫ̈ܐ، ܡܢܘ ܣܘܚܢܘ ܬܠܦܘܢ ܟܝܣܬܘ. ܟܝܣܘ ܠܟܠܘܙܡ ܩܐ ܚܘܡܪ ܠܘ ܗܘܚܐ ܠܘ ܗܘܚܐ. ܒܣ ܟܟܐ ܗܓܢܝ ܕܡܢ ܚܕܝ حقيقة، ܡܢܘ حقيقة ܟܝܬܘ ܕܗܘܝ ܡܕܐ. ܚܠ ܬܠܦܘܢ ܐܝܕܝ ܦܬܚ ܠܝ ܟܝܬܘ ܐܫܬܘ ܡܕܐ ܠܢ، ܐܫܬܘ ܬܠܦܘܢܐ ܕܐܬܝ ܥܝܢܝ ܢܘܡܪܐ. ܡܝ ܢܘܡܪܐ ܕܝܘܪܢ ܦܫܘ. ܡܢܘ ܐܢܐ ܩܝܢܐ ܩܐ ܗܘܝ ܡܕܐ. ܬܠܦܠܝ ܐܡܪܝ ܟܘ ܗܬ. ܒܩܡܝܬܐ ܝܥܢܝ، ܩܡܝܬܐ، ܡܕܐ ܠܢ ܩܡܝܬܐ ܐܡܪ ܝܥܢܝ، ܐܒܪܗܝܡ، ܗܝ ܐܒܪܗܝܡ، ܟܘ ܒܥܕܢ ܬܠܦܢܬ ܠܝ ܟܬܠܢ ܫܓܠ ܝܥܡܘܟ ܘܒܬܪ ܟܘ، ring nu, det är allvarligt. ܬܠܦܠܝ ܠܗ ܐܡܪ ܛܥܝܢܘ ܟܬܠܘܟ ܚܫܘܐ ܠܚܪܝܢܐ ܡܩܡ ܕܣܡܢܘ ܠܘܟ ܘܙܝܪܐ. ܛܥܝܢܘ ܡܫܢܘ ܠܘܟ. ܩܝܣܘ ܣܒܒ ܡܢܝܘ، ܐܡܪ ܟܡܐ ܫܢ̈ܐ ܗܘܝ ܠܘܟ جنسية سويدية. ܠܟܡܬ، ܗܠ ܕܗܘܝܢܐ ܘܙܝܪܐ، ܝܥܢܝ ܒܘ ܣܘܝܕ ܗܘ ܠܐ ܬܘܐ ܫܘܠܘ. ܢܫ̈ܐ ܢܘܟܪ̈ܝܐ ܠܐ، ܚܕܝ ܥܕܢܐ ܢܘܟܪ̈ܝܐ ܠܐ ܗܘܝ ܝܥܢܝ ܘܙܝܪܐ ܒܘ ܣܘܝܕ، ܠܐ ܗܘܝ ܫܘܠܘ. ܒܣ ܟܬܘܐ ܒܘ ܩܢܘܢ ܕܘ ܣܘܝܕ، ܡܕܐ ܥܬܝܩܐ ܢܫ̈ܐ ܗܝܟ ܠܐ ܡܓܪܒܘ ܠܗ ܡܩܡ. ܓܒܘܢ ܕܗܘܬ ܘܙܝܪܐ ܟܠܙܡ ܗܘܝ ܠܘܟ 10، جنسية سويدية، ܒܘ ܢܩܘܨܐ 10 ܫܢ̈ܐ. ܕܠܐ ܗܘܝ ܠܘܟ 10 ܫܢ̈ܐ، قدر، ܝܥܢܝ، ܐܘܒܥ ܠܐܘܒܥ ܠܐ ܒܗܘܬ ܘܙܝܪܐ. ܗܘ ܚܘ ܩܢܘܢ. ܐܢܐ ܩܐ ܚܘܕ ܡܠܐ ܐܡܪ 40 50 ܩܕ ܡܫܐܠܝ ܫܘܠܢ ܢܫ̈ܐ ܗܢ ܠܐ ܬܘܐ ܟܬܘܠܬ. ܒܣ ܥܕ ܚܡܐ ܥܒܕܐ ܕܝ ܡܠܐ ܠܝܘܡ ܡܫܐܠܘܟ ܫܘܠܐ ܡܢܝ، ܡܫܐܠܝ ܠܘܟ. ܚܝܠܢ ܘܩܪܝܠܢ ܠܐ ܓܘܪܢܠܝܣܬ ܕܘܬܢ ܠܪܟܝ ܘܠܘ ܟܘܝܐ ܗܬܝܟܐ، ܟܡܐ ܫܢ̈ܐ ܗܘܝ ܠܘܟ. Normal ܝܥܢܝ ܟܡܐ، normal ܫܟܣ ܣܡܢܐ ܠܩܘܬܐ ܚܢܟܐ، ܒܣ ܠܘ ܝܢܐ ܗܝܓܢ ܟܕ ܡܪܢ ܠ9 ܫܢ̈ܐ. ܐܢܐ ܟܬܘܠܝ ܗܫ ܒܘ ܩܢܘܢܐ، ܟܬܘܠܝ ܗܫ ܠܙܡ 10 ܫܢ̈ܐ، ܒܣ ܗܢܓܝ ܬܘ ܗܝܓܢ ܚܝܦܐ ܡܢ 14 ܫܢ̈ܐ. ܐܘܡܪܝܢܐ ܩܐ ܬܘܟ ܠܪܟܝ. ܒܬܪ ܡܝܘ، ܫܘܐ، ܒܬܪ ܡܝܘ ܫܘܐ ܟܠܝ ܒܘ ܦܘܠܝܛܝܩ، ܚܘܬ ܚܙܘܬܘ ܠܝ ܒܘ ܦܘܠܝܛܝܩ. ܢܚܣܡ ܥܠ ܦܘܠܝܛܝܩ ܕܝܘ، ܥܠ ܫܘܠ ܟܬܢܐ، ܥܠ ܡܟܬܒ. ܩܐ ܝܘ ܗܪܟܢܘ، ܚܘܡܝܠܘܟ ܬܪܝ، ܟܝܬܘ ܬܪܝ ܢܩܐ ܕܚܙܝܠܝ، ܝܥܢܝ، ܢܩܠܝ ܕܪܒܘ. ܐܝܢܐ ܩܡܝܬܘ، ܡܕ ܟܬܘܝ ܪܦܝܘ، ܩܬܠܝ ܩܪܘܝܘ ܒܕܪܘ ܨܠܚ. ܘܕܬܪܝ، ܐܝܢܐ ܩܕ ܢܩܝܠܝ ܠܐܘܡܝܘ، ܠܩܪܘܝܘ ܕܐܘܢܝܒܪܣܝܬܐ. ܕܠܘ ܡܩܪܘܝܢܘ، ܒܚܝܐ ܥܠܝ ܡܢ ܢܘܟܪ̈ܝܐ ܡܛܝܐ ܕܪܓܢ ܝܩܢ. ܬܘܕܝ ܓܠܒܐ. ܙܡܝܢܢܐ. ܓܡܘܢܐ ܡܛܝܢܐ ܠܥܠܝܡܬܘ ܕܟܬܝܘ ܙܡܢܬܘ ܐܕܝܘܡܐ ܠܐܪܟܐ. ܘܠܐ ܓܕܡܘܢܐ ܙܘܝܕ إنه أول ܥܠܝܡܬܘ ܐܘ أول ܦܪܨܘܦܘ ܕܟܬܝܘ ܒܝܢ ܐܘܥܐ ܡܝܕܢ ܕܩܕܪ ܐܘ ܕܩܕܝܪܘ ܡܝܕܘ ܗܘܟܐ ܫܓܠܘ ܘܕܗܘܝܘ ܕܝܢܬܘ ܕܘܡܪܐ ܒܘ ܟܢܫܘ ܣܘܝܕܘܝܘ ܒܝܢ ܐܘܥܐ ܡܝܕܢ. ܟܡܠܐ ܦܩܘܕ ܦܪܝܐܠ ܡܢܬܣ. ܫܠܘܡܘ ܥܠܝܟܘ. ܐܝܢܐ ܚܕ ܐܪܫܐ ܠܕܩܠܐ ܠܝ ܬܠܦܘܢ، ܡܥܙܡܠܐ ܠܝ، ܡܦܬܟܐ ܠܝ ܡܘܢܘ ܐܝ projet ܝܐ ܐܘ ܣܡܝܢܪ ܐܢܘ ܓܠܒܐ ܒܣܝܡܘ ܝܘ. ܒܣ ܩܘܢܐ ܟܡܚܣܘܢܘ ܪܘܚܝ ܟܝ ܐܘ ܠܫܢܘ ܣܘܪܝܘܝܘ ܙܚܡܐ ܝܘ ܓܠܒܐ. ܩܘܢܐ، ܝܥܢܝ ܠܐ ܩܘܢܐ ܟܡܘܢܘ ܐܝ. ܒܣ ܐܬ ܚܘܠ ܐܡܪ ܠܝ ܐܝ ܡܘܢܘ ܟܡܓܪܒܘܢܘ. ܡܘܚܐ ܒܠܟܝ ܟܡܣܬܥܡܠܘܢܘ ܚܒܪ̈ܐ ܣܘܝܕܝ، ܘإن شاء الله إذا ܢܘܫܐ ܠܐ ܦܗܡ ܟܝܬܝ ܪܫܐ ܒܠܟܝ ܡܬܪܓܡܘ. ܟܕ ܡܠܐ ܪܫܐ إنه ܐܕܝܘܡܐ ܟܥܒܕܘܢܘ ܟܕ ܕܝܢܬܘ، ܟܥܒܕܘܢܘ ܒمحكمة ܕSödertörn، ܒFlemingsberg، 15 دقايق ܠܪܘܐ ܡܢ ܣܬܘܟܗܘܠܡ ܝܘ محكمة. ܗܬܝ محكمة ܚܕܘ ܡܢ ܪܒܐ ܝܘ ܕܣܘܝܕ، ܥܠ ܕܟܝܬܘ ܓܠܒܐ ܢܘܫ̈ܐ ܒمنطقة ܕܝ محكمة ܕܟܚܟܡܘ ܐܥܠܐ. ܘܡܕܐ ܕܟܣܝܡܘܢܘ ܒمحكمة، ܕܡܢܐ ܟܝܬܘܢܘ ܟܬܠܢ محكمة، ܟܝܬܘ ܐܫܘܠܐ ܟܠܗ ܟܡܣܟܘܢܘ، ܟܚܟܡܘܢܘ، ܟܝܬܘ ܕܡܢܐ قصايص، ܒܘ ܣܘܪܝܘܝܘ ܟܡܘܢܘ حكومة ܕسوج، ܒܘ ܣܘܝܕܝ brottmål، criminal cases. ܒܣ ܟܝܬܣܬܢܐ ܫܘܠܐ civil، ܝܥܢܝ ܐܝܢܐ ܩܕ ܟܘܐ ܡܠܝ ܘܡܠܘܟ بين ܬܪܝ شخصات، ܟܒܕ ܗܘܐ ܣܡܠܢ ܒܠܟܝ ܫܓܠܘܢܐ ܥܡ ܚܕܘܕܐ، ܘܦܐܫ ܠܘܟܝ ܗܢܘ ܠܟܕ ܡܫܟܠܝ مصالحي ܐܗܢܘ ܐܫܘܠܢܝ. ܘܟܝܬܣܬܢܐ ܓܠܒܐ ܫܘܠܐ ܕعائلات، ܐܝܢܐ ܩܕ ܡܢܐ ܐܡܐ ܘܒܒܘ ܕܟܬܘܪܢ ܡܚܕܘܕܐ، ܘܠܐ ܩܕܪܝ ܗܢܐ الروحية ܕܕܥܝ ܡܢ ܓܕܘ ܡܘܪܘ ܠܘ ܢܥܝܡܘ، ܝܐ ܐܘ ܒܒܘ إذا ܓܚܘܙܐ ܐܘ ܢܥܝܡܘ ܡܩܐ ܝܐ ܐܝܡܘ ܓܩܬܠܐ ܚܙܝܘܠܗ ܝܐ ܐܘ ܢܥܝܡܘ ܐܝܟܘ ܓܕܘ ܣܝܡܘ ܝܐ ܣܘ ܒܒܘ. ܗܢܝ ܟܡܘ ܡܫܘܠܐ ܢܘ ܕܟܠ ܝܘܡ ܥܒܕܘܢܘ ܒܢܗ. ܡܩܡ ܕܡܚܟܝܘܢܘ ܡܫܟܠ ܡܛܝܘܢܘ ܠܐܪܟܐ ܓܕܡܘܢܘ ܐܢܘ ܣܬܢܐ ܬܘܪܟܝܐ ܢܘ، ܠܘ ܒܘ ܣܘܝܕ ܗܘܝܘܢܘ، ܗܘܝܘܢܘ ܒܡܕܝܕ، ܘܐܝܫܬܘ ܕ1977 ܐܬܝܘܢܘ ܠܣܘܝܕ ܥܡ عائلة ܕܝ، ܐܝܢܐ ܩܝܘܢܘ ܥܡܪܝ 6 ܫܢ̈ܐ ܗܘܐ. ܐܝܢܐ ܩܕ ܐܬܝܢܐ ܠܣܘܝܕ ܦܐܫܝܢܐ ܒOskarshamn، Småland، ܦܐܫܝܢܐ ܙܒܢܘ ܝܪܝܟܘ، ܒܠܟܝ ܫܬܘ ܦܠܓܐ، ܐܝܡܝ ܠܐ ܡܥܓܒܠܐ ܬܡܘ ܡܘ ܠܝܬܘ ܣܘܪܝܘܝܐ ܗܪܟܐ. ܒܘܬ ܟܢܩܝܠܢܘ ܒܝܬܘ ܠSödertälje ܬܡܘ ܟܬܘܠܝ ܚܠܬܘ. ܘܒܘ ܘܩܬܐ ܗܘ ܠܬܘ ܓܠܒܐ ܣܘܪܝܘܝܐ ܣܬܢܐ ܒSödertälje، ܒܣ ܟܬܘ ܟܡܘ عائلات ܚܡܐ ܚܣܘ ܪܘܚܐ ܬܢܝܚܘ. ܘܒܘܬܪ ܫܬܘ ܬܪܬܝ ܦܐܫܝܢܐ ܒܪܘܢܐ، ܘܡܪܘܢܐ أكيد ܟܕܥܝܬܘ ܪܘܢܐ ܡܢ ܝܘ، ܫܡܥܝܬܘ ܒܘ تلفزيون ܥܠܐ. ܢܩܝܠܢܐ ܠܗܘܦܫܘ، ܗܘܦܫܘ ܣܬܐ ܟܕܥܝܬܘ أكيد. ܘܐܙܝ ܠܘ مكتب ܢܘ ܒSödertälje، ܝܥܢܝ gymnasiet، grundskolan. ܘܒܘܬܪ ܡܐ ܝܘܡ ܪܓܥ ܠܝ ܠuniversitet ܕStockholm، ܬܡܘ ܩܪܐ ܠܝ juridik، juristlinjen. ܩܪܐ ܠܝ 5 ܫܢ̈ܐ. ܘܒܘܬܪ ܡܐ 5 ܫܢ̈ܐ ܝܥܢܝ ܪܓܥ ܠܝ ܫܓܠܘ ܠمحكمة ܒܘ ܣܘܝܕ، ܐܝܢܐ ܩܢܘ ܕܩܪܝܢܘ ܘܕܒܕܝܘܠܝ، ܚܕܘ ܕܝܘܢܘ ܝܐ ܕܝܢܬܘ ܒܘ ܣܘܝܕ ܟܠܙܡ ܙܘܟܘ en särskild domarutbildning، ܝܥܢܝ ܩܪܝܐ خصوصي ܠܐܢܝ ܕܟܒܥܝ ܕܘܢ ܕܝܘܢ̈ܐ. ܒܣ ܕܡܢܐ ܠܬܘܝ ܩܪܝܐ ܫܓܝܪ ܡܩܪܝܐ ܕuniversitet، ܚܟ ܣܡܘ ܟܕ praktik. ܐܩܘ praktik ܢܘ ܚܟ ܥܒܕ ܒمحكمة ܕܠܠܬܚ، ܕܡܢܐ ܚܡܠ ܕܘܡܪ ܒܣܘܪܝܘ ܒܘ قاض ܥܠܘܝܘ، ܐܠܐ ܩܡܘܝܘ، ܘܒܘܬܟܐ hovrätt، ܝܥܢܝ ܐܝ محكمة ܕܠܠ ܥܠܬܪ ܐܝܢܐ ܩܐ ܚܕ ܠܬܝܘ ممنون ܡܘ قرار ܕمحكمة ܩܡܝܬܘ ܚܟ ܟܒܥ ܡܥܠܐ ܐܘ ܫܘܠܘ ܠمحكمة ܕܠܠ ܥܠܬܪ. 2 ܫܢ̈ܐ ܥܒܕ ܠܝ ܒمحكمة ܕHuddinge، ܘܒܘܬܪ ܟܡ ܕܘܡ ܠܝ، ܥܒܕ ܠܝ ܫܬܘ ܒSvea hovrätt ܒStockholm. ܘܒܘܬܪ ܡܝ ܫܬܝܘ ܩܝܬ ܠܝ ܗܘܝܘܢܘ ܒܘ ܣܘܝܕ ܟܡܝ tingsfiskal، ܝܥܢܝ ܚܟܘܐ ܟܕ ܕܝܘܢܘ ܟܡܘܣܟ ܚܐ ܫܘܠܐ ܟܝܟܐ أنقص ܡܢܝ ܕܟܬܢܐ ܕܝܘܢ̈ܐ ܕܥܒܕܐ ܓܠܒܐ ܫܢ̈ܐ. ܒܘܫܟܠܢܐ ܥܒܕ ܠܝ ܕܡܢ ܣܡ ܠܝ Praktik ܒمحكمة 5 ܫܢ̈ܐ. ܐܩܐ ܒܘ ܣܘܝܕ ܕܘ system ܚܕ ܕܘܐ ܕܝܘܢܐ ܕܡܢ ܠܐ ܟܚܩ ܠܗ ܕܘܐ ܕܝܘܢܐ، ܝܥܢܝ، ܪܟܝܒܐ، ܗܘܠ ܕܚܩ ܠܙܡ ܢܛܪ ܟܡܐ ܐܫܢ̈ܐ ܘܥܒܕ ܘܣܝܡ ܟܡܐ ܫܘܓܠܢ̈ܐ. ܡܘܚܐ ܒܬܪ ܡܐ 5 ܫܢ̈ܐ ܡܪܓܥ ܠܝ ܫܘܓܠܐ، ܒܕܐ ܠܝ ܥܒܕܢܐ ܒمحكمة، ܒدائرة ܐܫܡܗ Justizkanzlei، the Chancellor of Justice ܒܘ ܐܢܓܠܝܙܝ. ܐܝܢܐ ܩܢܐ ܕܥܒܕܢ ܗܘܐ ܗܢܐ Göran Lambertz، ܒܠܟܐ ܟܕܥܝܬܘܢ ܠܗ، ܟܢܦܩ ܒܘ تلفزيون ܓܠܒܐ ܢܩܠܬ̈ܐ، ܗܘ ܗܘܐ chef ܒدائرة. ܘܬܡܐ ܣܡ ܠܝ غير ܡܕܢܐ ܕܡܢ ܠܐ ܒمحكمة، ܒܣ ܟܬܘܐ ܠܝ غير role. ܢܩܒܬܐ ܕܙܝ ܗܘܐ ܠمحكمة، ܡܕܦܥܢ ܗܘܐ ܥܠ ܐܝ دولة، ܐܝܢܐ ܟܬܘܐ ܗܢ ܛܠܒܝ ܗܘܐ ܕܡܢ ܟܠܬ، skadestånd، ܡܝ دولة، ܐܢܐ ܫܘܓܠܝ ܕܡܕܦܥܢ ܗܘܐ ܥܠ ܐܝ دولة. ܘܒدائرة ܣܬܢܐ ܩܪܐ ܠܝ ܓܠܒܐ، ܥܒܕ ܠܝ ܒܫܘܠܐ، ܒܘ ܣܘܝܕ ܟܡܝ yttrandefrihet، ܝܥܢܝ ܚܘܪܘܬܐ ܕܘ ܚܒܪܐ. ܘܬܡܐ ܣܬܢܐ، ܝܥܢܝ 5 ܫܢ̈ܐ ܥܒܕ ܠܝ ܒܕܘܟܬܝܐ. ܘܒܬܪ ܡܐ 5 ܫܢ̈ܐ ܕܡܢ ܕܩܪܐ ܗܘܐ ܠܝ ܣܬܢܐ ܗܘܝܢܐ ܚܕ specialist ܒܘ ܫܘܠܐ، yttrandefrihet، ܝܥܢܝ ܚܘܪܘܬܐ ܕܘ ܚܒܪܐ، ܝܥܢܝ ܚܘܪܘܬܐ ܚܕ ܡܫܓܠ ܒܘ تلفزيون، ܝܥܢܝ ܚܘܪܘܬܐ ܚܕ ܛܒܥ ܟܬܒ̈ܐ. ܒܬܪ ܡܐ 5 ܫܢ̈ܐ ܡܘܚܐ ܒܕܐ ܠܝ ܒܗܢܐ، Justitiedepartementet، ܘܥܒܕܢ ܗܘܐ ܥܠ ܫܘܠܐ ܒܣ ܥܠ ܚܘܪܘܬܐ ܕܘ ܚܒܪܐ. ܬܡܐ ܥܒܕ ܠܝ 4 ܫܢ̈ܐ ܘܥܒܕܢ ܗܘܐ ܣܝ ܘܙܝܪܬܐ Beatrice Ask، أكيد إبراهيم بايلان ܟܕܥ ܠܗ. ܬܡܐ ܥܒܕ ܠܝ 4 ܫܢ̈ܐ ܣܝܕܐ. ܒܬܪ ܡܢ 4 ܫܢ̈ܐ ܡܘܢ ܐܢܐ ܩܐ ܟܡܟܦܐ، ܐܢܐ ܩܐ ܟܒܥܢܐ ܕܥܪܢܐ ܐܢܐ ܩܐ ܚܪܬܐ ܠمحكمة. ܐܢܐ ܟܘܬܠ ܒܘܠܝ ܐܢܐ ܐܘܠ ܕܒܕܐ ܗܘܐ ܠܝ ܒمحكمة ܡܚܣ ܗܘܐ ܠܝ ܐܘ ܫܘܓܠܢܐ ܓܠܒܐ ܒܣܝܡܐ ܝܘ. ܩܝ ܒܣܝܡܐ ܝܘ؟ ܥܠ ܕܚܩ ܚܘܙܐ ܐܢܣܢܬ، ܫܟܠܬ ܘܪܢܓܬ، ܘܝܥܢܝ ܚܩ ܚܘܙܬ، ܝܥܢܝ ܒܪܝܬܐ ܟܡܩܕܡܐ ܠܚܕ. ܘܗܡ ܕܣܬܢܐ ܕܡܝܢܐ، طبعاً، إذا ܚܕ ܩܪܐ ܠܗ juridik، ܚܕ ܟܠܙܡ ܒܣܡ ܠܗ ܣܬܘ juridik. ܝܥܢܝ ܐܬܪܝ ܡܕܢܢܝ ܚܕ ܩܕܪ ܡܢܛܐ ܠܢ ܠܚܕܕܐ ܓܠܒܐ ܒܣܝܡܐ ܝܘ. ܗܢܐ ܐܘ ܡܕܐ ܕܣܡ ܠܝ ܡܩܡ ܕܗܘܝܢܐ ܕܝܢܬܐ، ܘܟܒܥܐ ܚܕ ܡܫܐܠ، ܝܥܢܝ ܩܝ ܡܛܝܢܐ ܠܘ ܕܪܓܢܐ. ܓܠܒܐ زحمة ܚܕ ܕܐܡܪ، ܥܠ ܕܚܕ ܢܩܒܬܐ ܐܝܢܐ ܩܕ ܟܒܕܐ ܩܪܐ ܝܐ ܕܟܣܘܝܡ ܡܕܐ، ܚܕ ܢܩܒܬܐ ܠܐ ܩܘܢܐ ܩܐ ܟܘܕܥ ܚܕ ܩܝ ܟܣܘܝܡ. إذا ܒܣ ܗܪܟܐ ܗܝܐ ܥܠ ܐܘ ܚܕ ܟܡܫܓܠܝܢܐ ܡܦܬܟܠ، ܝܥܢܝ ܩܝ ܢܐ ܒܕܐ ܠܝ ܩܪܝܢܐ. ܟܒܥܐ ܕܡܘܢ ܐܢܐ ܚܕ ܢܥܡܬܐ ܓܠܒܐ ܪܚܡܢ ܗܘܐ مكتب. ܒܠܟܐ ܠܐ ܓܠܒܐ ܓܢܓܝܢ ܟܪܚܡܝ ܗܘܘ مكتب، ܒܣ ܐܢܐ ܪܚܡܢ ܗܘܐ ܠܝ ܓܠܒܐ. ܘܩܝ ܪܚܡܢ ܗܘܐ ܠܝ؟ ܟܡܚܣܢ ܗܘܐ ܒܘ ܒܝܬܐ، ܝܐ ܒܝܢ ܣܘܪ̈ܝܝܐ، ܒܝܢ عائلة، ܒܝܢ ܐܘܗܠ، ܘܚܕ ܒܥܝܢܝ ܚܠܝ ܠܦ ܗܘܐ ܡܕܐ، ܝܥܢܝ ܡܕܐ ܚܕܬܐ. ܐܝܢܐ ܩܕ ܙܝ ܗܘܐ ܠܘ مكتب ܡܚܣܢ ܗܘܐ ܟܝܠܦܢ ܗܘܐ ܡܕܢ̈ܐ ܚܕܬ̈ܐ ܫܒܚܐ ܝܠܗ ܫܡܥܢܐ، ܩܐ ܓܠܒܐ ܡܘܚܐ ܡܦܨܚܢ ܗܘܐ. ܟܒܥܐ ܒܣ ܚܕ ܡܬܠܐ ܕܡܚܟܝܢܐ ܐܘܠ ܢܩܠܐ ܥܡܪܝ ܟܡܢܐ 9 ܫܢ̈ܐ ܗܘܐ. ܟܬܘܐ ܠܢ درس ܒܘ مكتب، ܐܝ معلمة ܒܕܐ ܠܗ ܡܚܟܝܐ ܥܠ، ܟܕܥܝܬܘ أكيد ܐܢܐ داروين، ܕܟܬܠܗ ܝܥܢܝ افتكار ܐܚܢܢ ܐܢܣܢܬ ܟܬܢܐ ܡܢ ܡܝܡܘܢ̈ܐ. ܐܚܪܢܐ ܩܕ ܡܪ ܠܗ معلمة ܐܘ ܚܕ ܢܐ ܦܝܫܢܐ، ܝܥܢܝ ܐܘ ܚܕ ܓܡܕܢܐ. ܒܘ ܒܝܬܘܟ أكيد ܟܕܥܝܬܘ ܗܬܘ ܟܠܝܟܘ ܚܕ ܝܠܦ ܐܠܗܐ ܝܘ ܕܚܠܩ ܠܗ ܐܘ إنسان. ܐܩܐ ܟܘܬܠ ܒܘܠܝ ܝܘܡܐ ܗܘܐ ܐܬܝܢܐ ܓܠܒܐ ܡܫܘܫܬܐ ܠܘ ܒܝܬܐ. ܐܩܐ ܡܘܢܐ ܡܐ ܟܘܬ ܐܕܝܘܡ ܡܢ ܝܠܦܝܢܐ ܒܘ مكتب؟ ܡܐ ܡܢ ܝܠܦܬ؟ ܡܘܢܐ ܐܕܝܘܡ معلمة ܕܢ ܡܪ ܠܗ ܠܢ ܡܐ ܐܚܢܢ ܐܢܣܢܬ ܠܐ ܐܠܗܐ ܚܠܩ ܠܗ ܠܢ، ܡܢ ܡܝܡܘܢ̈ܐ ܝܢܐ. ܐܩܐ ܐܡܝ ܡܐ ܒܪܬܝ ܠܐ ܡܨܢܬܬ ܥܠܝܐ. ܒܠܟܐ ܝܐ ܣܘܝܕܝ ܡܢ ܡܝܡܘܢ̈ܐ ܝܢ، ܒܣ ܐܚܢܢ ܝܥܢܝ ܒܘ ܫܟܠܐ ܗܘܐ ܚܩܘܢܐ ܩܕ ܙܐ ܗܘܐ ܠܘ مكتب ܡܫܘܫ ܗܘܐ، ܘܙܐ ܗܘܐ ܠܘ ܒܝܬܐ، ܝܥܢܝ ܓܠܒܐ interessant ܗܘܐ. ܟܡܢܐ ܓܘ ܟܠܝܢܐ ܬܡܐ، ܟܝܬܘ غير ܡܢ ܡܢܝ ܣܟ ܡܫܓܠܝ، ܓܘ ܕܘܬܐ ܫܘܠܐ ܣܬܐ، ܬܘܕܝ ܓܠܒܐ.